ดีกันเลยดีบีบีด้วยส่งเมียนแคนซีเซมาด้วยส่งเมียนเพื่อไปขอได้ตัวก็รอสักขันยังไม่พิบาร์เลยตัวตั้มได้ยึดสักสักสุดท้ายได้เลยพิบาร์เลยนี่มันยังมาสุดท้ายนะเต็มพิบีร์นักมาพิบาร์ติงช่างบีร์มาพิบาร์มาพิบาร์ในบีร์มาเมียนมาพิบาร์ดิโมคราซีด้วยทุกชาสังเกตุได้พิบาร์เลยพิบาร์มาพูดสิเคเรพิบาร์มาเมียนยังมีด้านยุบังโซย่าเอ็นซีจูบีเอจัมบีเลยพิบาร์เลยถ้าพิจารณาดิโมคราซีเมียนมาแต่ดีบีบีเอยังใช้มือพิเลตังทั้งสังเกตุพิบาร์เลยအခုကမှမြန်မာနိုင်ငံထဲပြန်ရောက်ပြီး EBO မြန်မာရုံးကိုဖွင့်လှစ်ပြီးတော့မှမြန်မာနိုင်ငံရဲ့ငြိမ်းချမ်းရေးဖြစ်စဉ်နဲ့ကျန်တဲ့ရဖက်လူဖွဲ့စည်းကူညီပေးရေးပညာပေးရေးကိစ္စတွေမှာဆောင်ရွက်နေတဲ့သူဖြစ်ပါတယ်။ဟုတ်ကဲ့။စောင့်ကြဟန်ကိုခင်ဗျာကျွန်တော် DB တွဲဆောင်မြန်မာခံကျေးဇူးပါတယ်။ကျေးဇူးတင်ပါတယ်။အခုလိုမျိုးဖိတ်တာဝင်တာပါလေ။ဟုတ်ကဲ့။ဦးဆုံးပေါ့လေကျွန်တော်မေးကြည့်ချင်တဲ့ဟာကဒီ EBO မြန်မာအဖွဲ့ပြီးတော့မှပြည်ထောင်စု Institute ဆိုတာထောင်ပြီးတော့လည်းပဲဒီပြည်တွင်းမှာ capacity building တို့เนาะတိုင်းရင်းသားကိစ္စငင်းချမ်းရေးကိစ္စအရာဖက်ဖူစီကိစ္စလုပ်နေတော့ကျွန်တော်သိရပါတယ်အဲ့တော့အဲ့ဒီအလုပ်တွေအကြောင်းကိုပထမနည်းနည်းလေးရှင်းပြပါလိုက်မယ်ဟုတ်ကဲ့ကျွန်တော်တို့ကတော့လုပ်ငန်းက၄မျိုးရှိပါတယ်ပထမကတော့နိုင်ငံတကာအစိုးရအနေနဲ့ထိတွေ့မှုရှိပြီးတော့မှမြန်မာပြည်မှာအခြေအနေအမှန်ဘယ်လိုရှိတယ်တို့အနေနဲ့ဘယ်လိုကူပေးနိုင်မလဲဆိုတာတစ်ချိန်လုံးတို့နဲ့တွေ့ပြီးတော့မှတဲ့တင်လေပေးတယ်နားလည်မှုတိဆောက်ပါတယ်ဒါဒါအရင်တော့အရင်ကျွန်တော်တို့ကနိုင်ငံခြားမှနေတုန်းကလည်းအစိုးရလေးကိုဖိအားပေးတဲ့နေရာမှာ lobby လုပ်တဲ့နေရာကျွန်တော်တို့ကလုပ်ခဲ့ပါတယ်ဆိုတော့ဒီဟာကိုဆက်နေတဲ့လုပ်ငန်းတစ်ခုဖြစ်ပါတယ်ဆက်ပြီးတော့ကျွန်တော်တို့ကလုပ်တာကတော့ဒီမိုကရေစီအားပေးမယ်ဒီမိုကရေစီတကယ်ပဲထုံးကားမယ်ဆိုရင်လူတို့ကဒီမိုကရေစီနားလည်ဖို့လိုတယ်ပါဝင်လာဖို့လိုတယ်ဆိုတော့ဒီနေရာမှာကျွန်တော်တို့ကတော့လူတို့အဖွဲ့အစည်းလေး civil society ခေါ်တဲ့လူတို့အဖွဲ့အစည်းလေးကိုအားပေးပါတယ်ပြီးတော့မှသူတို့လုပ်သူတို့ရဲ့စွမ်းအားမြင့်တင်ဖို့လည်းကျွန်တော်တို့ကအဲ့ဒါကူပေးတာရှိပါတယ်ဆိုတော့အဲ့ဒီမှာအဖွဲ့ရှိတယ်နောက်ထပ်လုပ်ငန်းတစ်ခုတရက်ကတော့ပါလဲဆိုရင်နိုင်ငံရေးပါတီနိုင်ငံရေးပါတီလေကတော့2010ကနေစပြီးတော့မှသူထောင်လာတဲ့ပါတီလေးဖြစ်တော့သူတို့ကလည်းအားနည်းတယ်နိုင်ငံရေးတွေ့ကြုံလည်းနည်းတယ်သူတို့ကပညာရေးဖက်ပို့ပြီးမှလို့တယ်ပေါ့သူတို့စံအားတဲ့ဆိုတော့ကျွန်တော်တို့ကလည်းနိုင်ငံရေးပညာရှင်တွေသူတို့တင်ဒန်းလေးကိုကူပေးတာတွေရှိပါတယ်ဆိုတော့ဘောကနိုင်ငံရေးပါတီတွေရဲ့ capacity building မှာတစ်ဖက်တစ်လမ်းအကူအညီပေးလို့ဆိုတော့ဟုတ်ကဲ့ဟုတ်ကဲ့ဒီနေရာမှာလည်းကျွန်တော်တို့လောက်တာကပါတီတဲ့ပါတီတဲ့ကိုအားပေးတာမဟုတ်ဘဲနဲ့စုပေါင်းပြီးလုပ်တဲ့နေရာမှာကျွန်တော်တို့ကဟုတ်ကားပေးတာဖြစ်ပါလေဟုတ်ကဲ့ပြီးတော့နောက်ဆုံးကျွန်တော်တို့လုပ်နေတဲ့လုပ်ငန်းကတော့အရင်တော့အရင်စပြီးတော့မှလက်နက်ကင်အဖွဲ့လေးနဲ့ထိတွေ့မှုရှိပြီးတော့မှလုပ်နေတဲ့လုပ်ငန်းဖြစ်ပါလေအခုကတော့ပစ်ခတ်ရဆယ်ငင်းချရေးလုပ်ငန်းဖြစ်သွားတယ်အရင်တော့ကတော့ကျွန်တော်တို့နဲ့စပြီးတော့မှဆက်ဆံတာပဲကျွန်တော်တို့ကတို့နဲ့ဆွေးနွေးပွဲလေးလုပ်ကြပါလေအဲ့ဒါကလည်းတို့ကတိုက်ပွဲဝင်လာတာ6နှစ်ပေါင်း60ကျော်ရှိပြီဆိုအပြည့်ပဲလို့ရှာကြမလဲလက်နက်ကန်နီလာနဲ့ရှာမလားနိုင်ငံရေးနီလာနဲ့ရှာမလားဆိုကျွန်တော်တို့ကသူတို့နဲ့ထိတွေ့ပြီးတော့ဆွေးနွေးလာခဲ့တော့အခုကတော့အစိုးရဘက်ကလည်းပြစ်ခတ်ရဆယ်လှုပ်ချင်တယ်ငင်းချမ်းရေးလှုပ်ချင်တယ်ဆိုတော့ကျွန်တော်တို့ကပါဝင်ပြီးကုနေတာဒီလိုပြောလို့ရမလားအစိုးရဘက်ရောတိုင်းဒေသလက်နက်ကန်ဖွဲ့တွေရောနှစ်ခုစလုံးရဲ့ကြားမှာဒီဆွေးနွေးပွဲတွေဖြစ်လာအောင်ဆွေးနွေးပွဲရှိတဲ့နယ်အဲ့လိုတစ်ဖက်တစ်လမ်းကူညီပေးရလို့ပြောလို့ရလားရပါတယ်ဘာကြောင့်လဲဆိုတော့အစတုန်းကအစိုးရဘက်က2017ခုနှစ်မှာဩဂုတ်လမှာကျင်းပလိုက်တယ်တွေ့ဆုံဆွေးနွေးပွဲလုပ်ချင်တယ်ဒါပေမဲ့လက်နက်ကန်ဖက်ကတုံ့ပြန်မှုမရှိဘူးအဲ့ဒါကြောင့်ဝန်ကြီးဦးအောင်မင်းကကျွန်တော်နဲ့တွေ့ပြီးတော့မှတူနဲ့လက်နက်ကန်အဖွဲ့လေးနဲ့ဆုံပေးလို့ရမလားဆိုတော့ကျွန်တော်တို့ကအဲ့ဒီမှာနိုဝင်ဘာလ2017ခုနှစ်မှာဦးအောင်မင်းနဲ့လက်နက်ကန်အဖွဲ့၅ဖွဲ့နဲ့ဆုံပေးပါတယ်အဲ့ဒီကနေစပြီးတော့မှပြခရစဲဆွေးနွေးပွဲလေးစာချုပ်လေးဖြစ်လာဆိုတော့အဲ့အချိန်ကခုနပြောတဲ့ NCCT တို့နော် MPC တို့မပေါ်ခင်အချိန်နဲ့တောင်စောသေးလို့ပြောရတော့ဟုတ်ကဲ့အဲ့ဒီတော့ကတော့မရှိခဲ့ပါဘူးဘာမှမရှိဘူးဆိုတော့ဘောကဒီတမနာဦးသိန်းစိန်အစိုးရလက်ထက်မှာဒီငင်းချမ်းရေးဆွေးနွေးမှုတွေဖြစ်လာအောင်ဦးပြပြဟိုဂျာဝင်းကူညီပေးခဲ့လို့အဲ့လိုကျွန်တော်အဲ့ဒါယူဆလို့ရပါလားဟုတ်ကဲ့ဆိုရင်ဒါဆိုရင်ကျွန်တော်အခုရရှိထားတဲ့ငင်းချမ်းရေးဆွေးနွေးမှုနဲ့ဆက်လက်ချင်ပါတယ်အခုမကြသေးခင်ကာလပေါ့လေဒီငင်းချမ်းရေးသဘောတူညီမှုတပီလုံးပြစ်ခတ်တက်ခတ်မှုရစေသဘောတူညီမှုစာကြံမူကြမ်းပေါ့လေလက်ခံလိုက်ကြပေါ့နော်ဆိုအဲ့ရှစ်ဆက်လာမဲ့အလားအလာကိုနော်ဒီလုပ်ငန်းစဉ်ထဲမှာပေါဝင်နောက်ွယ်နေပေါဝင်ပတ်သက်ကူညီပေးခဲ့လို့ကြတယ်ဘယ်လိုသုံးသပ်ပါလဲရှစ်ပါးတွေဖြစ်လာတယ်ဟုတ်ကဲ့
ดีเนี่ยมาก็ดูดังก็รอดีพิจารณาเซลล์ไปอีกก็น่าเลยจ้าเลยนะแต่เกี่ยวกับเรื่องในการแพทย์ก็พิจารณาเซลล์เราอย่างเดียวเนี่ยมาก็ดูว่าดีโลไปยัดตัวผมหูดูว่าพิจารณาเซลล์เราเป็นนั่งยืนเฉยไปหลุดแล้วเลยนะยืนนอนอะไรพิจารณาเซลล์เราแค่เดียวแล้วเป็นแบบนั่งยืนเฉยไปแต่ข้ามมาพิจารณาสุดท้ายที่จะเข้ากันมาพิจารณาเราพูดเลยสุดท้ายที่เนี่ยมาก็คืออาหมูจังดับบอตุนิวิโซเอ็นแล้วมาทบพูดไหมแล้วแม้แล้วมาทบพูดสุดท้ายก็เลยคุ้มเชิงมาก็รอตัวกางซองเลยแล้วในการกางซองเลยเนี่ยเปลี่ยนตัวนี้นายแม่พี่รู้มาเปลี่ยนละแล้วมาทบพูดเอร่าส่วนเนี่ยเนี่ยเราจำไหมเมล่าจุนล่าเราพิจารณาไหมเอร่าส่วนเองจะโน้ตโซยังละก็ในงานยิ่งส่วนเว็บพิจารณาละเชิงการลุ้นย้อนกลับไปมาตั้งคือเชิงการตีแนวเราไปต้องล่าเราไปจังเลยว่าจังเลยโซยิงเลยส่วนในงานยิ่งส่วนเว็บสามเลยส่วนในงานยิ่งปาริมาป่าเนี่ยมาพิจารณาสุดท้ายในงานยิ่งปาริยาต้องล่าด้วยแบบโลโลพิจารณาแต่บอกว่าย้อนกลับไปนี่เนี่ยมีพิจารณาในงานยิ่งปาริยาย้อนกลับไปเนี่ยลุ่มยานเนี่ยเชิงก็จะพักกันในงานยิ่งส่วนเว็บมาตัวเลยป่าพูดเลยป่าพูดเลยสุดท้ายตั้งมีอะเชิงยาติดจันติดจันสุดท้ายจะนอนว่าคู่โจซานี่ละก็ต่อดีพี่ดาวซูนี่ตรงอ่ะกระดิกกระบวนเราแค่บาดเนี่ยสุยาเพกายอนางานเย่ปาร์ตี้เลยฮะสำหรับเอล่าก็เช็คคำพี่ตรงมานางานเย่ปาร์ตี้เลยเนี่ยเนี่ยทราบพี่ตรงมานางานเย่ชิ้นชิ้นสวยนุ่ยพวกแล้วในการแล้วปานไหนปาร์พี่ว่าโจพี่ตรงมาดีพิจารณาเสสาชกุโจดบอเนี่ยทราบพี่ว่านางานเย่มูบังสวยนุ่ยท้ายเองรถเล่มมาทัวร์ได้เชิงมาเส้นเดินพี่แม่เส้นเดินเพี้ยเตะส่วนเดบอตุนีจ้าเลยส่วนนั้นดอกปัญหามาในงานเยสุนีเปิดซาบีสบิรมาดีเดบอตุท่าเรือมูบังโกที่มาพิวแม่ดูได้เล็กขามส์เอลูมิโอเล่าในเดส่วนนั้นดอกย้อยเข้าไปเน่ามาบดูเตล่าเตล่าในงานเยสุนีเปิดเซฟเพี้ยตลอดยามเดบอตก็ย้อยเข้าไปมันตั้งแข่งเราหนึ่งยันเยสุนีเปิดซาร์สุดเลยหามิวซาร์เราเล่าท่าเมื่อที่เราย้อยเข้าไปมีเซฟเมื่อสุดเดบอตโอเคโอเคเออละมันเล่าท่านดอกแต่ละเมื่อสู้ยาบดูพิพิกาพิจารณาเนี่ยยิ่งชิมเองบางอย่างสับบลูสวยงามเองสับเปลี่ยนเปลี่ยนอาซาเนี่ยเปลี่ยนเล่ายามเองจะบอกชิวันสรุปคือบอกเลยดีพิจารณาเสร็จลูกผู้พิจารณาจาเร่ตีตาอินดาเล่นกันพูดเรื่องดอกยุคกับพวกวันนี้แม่ลาลาเราไม่ชิวไม่ชิวแกบางอย่างเนี่ยสุดรู้อันนี้นะครับมีนะครับยุคกับพวกวันนี้ส่วนเล่นอะไรบ้างเลยส่วนยามแต่ในส่วนแม่ส่วนบามาไม่ยากเลยเช่นว่าเป็นโลมาเราโลไม่ยากสุดาตุลุสินซาปองอะไรนั่งงานเยสุนิเปรย์เลยโลไหมนั่งงานเยสุนิเปรย์มาก็เดบอตตูเลยใจเตะส่วนดอกตุลุแล้วในส่วนบิรมานั่งงานเยปารีเลยทำโลยามะแล้วส่วนตุลุจีนี่ละนัทเท้าเนเซอร์ซอซงเราพิมพ์ไหมไอ้เช่นว่าเลยไม่ยากเลยส่วนแล้วนัทเท้าเนเซอร์อาวะเลยพิมพ์ไหนเลยอาจารย์เลยส่วนจนเราพิจารณาก็ในปังชาติจะสิ่งใดงานเนี่ยจะกงพิเศษในเมื่อสุดาเราและตัวมันจะว่า